ສະບາຍດີພີ່ນ້ອງ ສະບາຍດີທ່ານຜູ້ຊົມ. ເໝັນ ເໝັນ. ເອົາໃຫ້ໄອ້ແບງຊີມ ຂອງໂປດໄອ້ແບງໃນນີ້. ແບງຢູ່ເຮືອນຢູ່ລະໂມງດຽວ ເປັນເດືອນລະ. ນັ້ນ ຍິ້ມແລ້ວ ຍິ້ມແລ້ວ ໄດ້ຂອງໂປດ ໄດ້ຂອງໂປດແລ້ວຍິ້ມໄດ້ລູກຂ້ອຍນະ ຄົນໜ້າໃຫຍ່ໆ. ໄຫວລູກ ໄຫວບໍ່? ຄັນບໍ່ໄຫວເອົາຈັ່ງວ່າທີລະເທື່ອ ທີລະ ພໍແລ້ວ ແລ້ວ ເອົາໄວ້ກ່ອນ ຈັ່ງມາເອົາເທື່ອລະຢ່າງ. ອັນເອົາເຂົ້າຕູ້ອັນຂຽວເດີລູກ ນ້ອງທຸລຽນເອົາເຂົ້າຕູ້ຂຽວ. ຝົນຕົກນ້ອງເອີຍ. ອະໄລຄັບລອຍ ລອຍນ້ອຍຄັບ ກິນເຂົ້າບໍ່ລູກ? ສະບາຍດີພີ່ນ້ອງ ເອົາໄປໃສ່ບ່ອນນອນ ໄດ້ໝາກທຸລຽນມານະ ພີ່ເອົາຫຍັງມາພີ່ເອີຍ. ໄປເອົາກະໂຕກເອົາຫຍັງມາໃສ່ ອັນນີ້ກະໂຕກນ້ອຍນະ ຂານ້ອຍນະ. ເອົາຊະນະນ້ອງຈອມໂຊປິດປາກ. ແຊ່ຕູ້ເຢັນໄວ້ໄດ້ນີ້ນະ ຢູ່ຕະຫຼາດ. ມັນຍັງບໍ່ອັນນັ້ນປານໃດ ມັນຍັງບໍ່ອ່ອນປານໃດ. ເອົາເລີຍ ຖ່າຍບໍ່ຖືກເນາະ ເດີ ໝອນທອງເດ້ ມັນເລີຍກິນແຮງ. ແມ່ນ ໝອນທອງ ແພງ. ເຂົາເຈົ້າເອົາມາແຕ່ມຸກເດ້ຫະ. ສະບາຍດີເດີພີ່ນ້ອງ. ຊື້ໄວ້ແຕ່ຕອນແລງມື້ວານນີ້ວ່າຊິມາ ບັດມາບໍ່ໄດ້ ຝົນຕົກ. ເອົາອອກມາແມ ເອົາໂລດ ຜູ້ລະກ່ອງ ຜູ້ລະກ່ອງ ເປັນກ່ອງຢູ່ ຫຼືວ່າຊິແກະກິນໃສ່ນຳກັນກໍແກະໂລດ. ແກະໃສ່ນຳກັນກໍແກະໂລດ. ຜູ້ລະບວງ. ກິນ ມື້ວານນີ້ຕອນແລງເຂົາເຈົ້າເອົາມາແຕ່ມຸກ ຜັດແຊ່ໄວ້ ຊີມເບິ່ງດູແມ່. ດຽວຊິຊີມເບິ່ງ. ເອົາແມ່ແບງ ເລີ່ມເລີຍ. ຈິນດາ ກິນບໍ່? ກິນເປັນຢູ່. ເໝັນວ່າຊັ້ນ. ກິນບໍ່? ຄົນໃຕ້ໄດ້ກິນທຸລຽນ. ເໝັນວ່າຊັ້ນ. ໂອ້ຍ ມັນຄົນບ້ານລະໂມງ ແກງຫົວອີກເດ້. ໃສ່ເອົາໂຕະນະ. ຄົນບ້ານລະໂມງ ມັນບໍ່ແມ່ນຄົນໃຕ້. ຄັ້ງແລກໃນຊີວິດ. ເປັນຫຍັງກໍບໍ່ເຄີຍກິນເລີຍ ຄັ້ງແລກເລີຍ. ເປັນ ມັນຊິຕິດໃຈຈັງ. ຄືຊິບໍ່ເໝັນດອກ ເຂົາເຈົ້າຢູ່ໃກ້ຊ່ຳນີ້ນະ ບໍ່ເໝັນ. ໃກ້ນະ ໃກ້ໜ້ອຍໜຶ່ງກໍບໍ່ໄດ້. ບໍ່ແມ່ນລຽນທຳເພາະວ່າ ໝອນທອງເດ້. ໂອ້ຍ ຈິນດາປົບ ຈິນດາປົບ ເໝັນບໍ່ຈັກ. ແມ່ນເອົາໂຕະ ເອົາເຮຍໂຕະ ແປ້ງຖືກໃຈ ມັກບໍ່ ມັກບໍ່? ຄົນມັກປາກຊ່ອງນີ້ ບັກໜ້ອຍມັນມັກໂລດ ມັກມັນກົງຕາ ໂອ້ຍ ໂອເຄລະ. ລູກຂ້ອຍບໍ່ກິນ. ເປັນໄດແມ່? ແຊບຢູ່ ແຊບໄດ໋. ມັນກໍບໍ່ໄດ້ເໝັນນະ ມັນຫາກອັນນັ້ນຊື່ໆ ຜູ້ບໍ່ມັກເຂົາເຈົ້າກໍວ່າເໝັນ. ມັນສຸກແຮງ ມັນກິນແຮງ. ຫາກມື້ວານນີ້ບໍ່ທັນໄດ້ສຸກໃດ໋ ມື້ວານນີ້ມັນຊິອອກແຂງໆ ມື້ວານນີ້ນະ ມັນໃສ່ຕູ້ໄວ້ຄືນໜຶ່ງເດ້ ມັນ ຄັນມັນອອກແຂງໆ ຄືເຮົາຜ່າມາຕອນນັ້ນ. ນ້ຳ ເປັນໄດແບບ ຫອມ ນີ້ກອບໆ ມັນໆ. ແລ້ວແຫຼະ. ແຂງຕົວນີ້ ແຂງຕົວນີ້ ມາສະຫຼັບ. ກິນທຸລຽນ ກິນເຫັນຕອນໄປຢູ່ສວນ. ຄັກເນາະ ໄດ້ເງິນຫຼາຍ ຄັກ. ໄດ້ແຕ່ກິນ ກິນ ແຊບໆ ບໍ່ໄດ້ເຄີຍກິນ ກິນແຕ່ວ່ານີ້ ຄົນກໍໄດ້ກິນຢູ່ໃກ້ໆ ກິນແຕ່ວ່ານີ້ມັນກໍແຊບ. ແຊບບໍ່? ແຊບ. ຮະ? ແຊບ. ໂອ້ຍ ເຮົາ ມັນເປັນແນວໃດ? ຄືໝີ່ບໍ່ ຫຼືແຊບກວ່າໝີ່? ແຊບກວ່າແລ້ວ. ແຊບ. ຮະ? ແຊບກວ່າໝີ່ອື່ນເລີຍ ແຊບກວ່າໝູ່ເລີຍ. ຊີມເບິ່ງດູ ແຊບບໍ່ ເຈົ້າຊີມເບິ່ງ. ເອີຍ ເຊົາ ໂຕມັນແຂງໆ ມັນກິນມັນບໍ່ແຮງ. ໂອ້ ດົມແລ້ວຄືວ່າມັນເໝັນນະເດ້ ບັດກິນແລ້ວມັນກໍເຊົາເໝັນ. ເອີ ບໍ່ໄຫວດອກ. ສະບາຍດີພີ່ນ້ອງ ກິນດັງໄວ້ພີ່ນ້ອງ ໄປບໍ່ຖືກກັບທຸລຽນ. ອັນບໍ່ໄດ້ອັນກິນອັນທຸລຽນນີ້ ເຂົາເຈົ້າວ່າຄົນບໍ່ອັນນັ້ນ ຄົນບໍ່ຕາມເນາະ ຄົນບໍ່ເຖິງຂອງ ຄົນບໍ່ເຖິງຂອງ ຄົນບໍ່ຈັກຂອງແຊບ. ຄົນບໍ່ຈັກຂອງແຊບນັ້ນແຫຼະ. ກິນດາກະປົກເລີຍ ກິນດາກະປົກອັນດຽວເລີຍກັບເຈົ້າ. ເປັນຍັງໄງ ລຸ້ນກັນຕໍ່. ເອີ ມັນຄືຂະໜົມຕິເນາະ. ຊ້າຍຄັບ ທີເດັດເລີຍນະຄັບ ຊ້າຍໜ້າຂອງດານິດ. ບັກຫຼ້າກັບປີກດັງຄືກັນ. ຊ້າຍຄັບ ອາເດຊິງ. ເຮັດແຕ່ເຮົາແລ້ວແບກ ຊ້າຍ ເຮັດເຮົາ ເດີກິນຢູ່ເຮືອນມັນເປັນ ຊ້າຍຄັບ ດານິດ. ໃຫ້ມັນສຸກແຮງກວ່ານີ້ຕິ. ໄມ່ຖອຍດ້ວຍນະຄັບ ດານິດ. ກິນແຮງ. ຊ້າຍຄັບ ໝັດທີ່ຕ່ອຍແລ້ວຫວາດສຽວຈິງໆ ຄັບ ດານິດ. ແຕ່ຢາເສບມັນຍັງອອກກິ່ນແນວນີ້ນະ. ພະຍາຍາມຈະ ບໍ່ເຄີຍກິນມັນຈົນບໍ່ແຊບເລີຍ. ເຕະຊ້າຍຕາມ ໄມ່ໃຫ້ຈັບຄັບ ແລ້ວກໍໄມ່ເດີນຈັບດ້ວຍນະຄັບ ຍິງມາທີ່ແບບນີ້ກໍມີໝັດນະຄັບ ນີ້ຄັບ ດານິດ ເອົາລະຄັບ ສາຍຕົງຄັບ ໄດ້ຄືນບ້າງຄັບ ອາເດຊິງ. ທຳຢູ່ໄຫນແຊບ. ວືດໄປຄັບ ດານິດເຕະຂາ ເຕະ ກອບນອກນຸ່ມໃນ. ຊ້າຍດັກເອົາໄວ້ຄັບ ເຕະຊ້າຍຄັບ ຂອງອາເດຊິງຄັບ. ມ່ວງນະ. ເລີ່ມຈະອອກແຂ້ງໄດ້ມາກຂຶ້ນນະຄັບ ກໍຍັງໄມ່ກ້າທີ່ຈະ ກິນກັບເຂົ້າກໍແຊບນະ. ເອົາໄວ້ກິນກັບເຂົ້າ ຂອງດານິດທີ່ ກິນກັບເຂົ້າກໍແຊບ. ພໍ່ໃຫ້ໄປຊື້ກິນເນາະ. ແນວທຸລຽນເຂົາເຮັດແຊບ ແນວລາບເປັນປີ. ເອີ ແພງເທົ່າໃດເຂົາກໍຊື້ກິນ. ແພງເດ້. ໂອ້ຍ ຢູ່ໄທນີ້ແຮງໂລລະໝື່ນປາຍກໍຍັງມີເນາະ ໝື່ນປາຍ ທຸລຽນ 7-8 ພັນ ເຂົາເຈົ້າຊື້. ນີ້ພີ່ນ້ອງມາກິນທຸລຽນຄັ້ງແລກ. ຂາຍເປັນລູກ ລູກລະນະ ເທດສະການເຂົາເປີດປະມູນ ລູກງາມ. ຊື້ເປັນໜ່ວຍໄປຈັກຊິໄດ້ຈັກອັນ. ມັນທຸລຽນອັນນັ້ນ ອັນໄຂ່ແດ່ເຂົາເຈົ້າເຮັດເປັນກ່ອງ. ແບ່ງເອົາຕົວໃດກໍໄດ້ ຢາກກິນມັນຜູ້ດຽວນັ້ນເນາະ. ຖ້າໂອມກໍຢາກມາໄດ້ນະ ເຮົາວ່າ ໂອ້ຍ ພໍດີແລ້ວ ບັກແບັງມັນຊິບໍ່ເອົານອກ ມັນຊິໄປຫຼິ້ນຜູ້ໃດຢູ່ທົ່ງນາ ພໍດີພາກັນແຫ້ງກັນຈ່ອຍ ເຂົາ ໃຜຊິບໍ່ໄດ້ເຮັດອີ່ຫຍັງ ເສັດແທ້ໆ. ເອົາລະພີ່ນ້ອງ ຄລິບນີ້ກໍຊິໄດ້ລາກ່ອນເດີພີ່ນ້ອງຈ້າ. ສະຫຼຸບວ່າແຊບເນາະແມ່ເນາະ. ແຊບໆ. ພໍ້ກັນໃໝ່ຄລິບໜ້າພີ່ນ້ອງ ບາຍບາຍ. ບາຍບາຍ ພໍ້ກັນໃໝ່ຄລິບໜ້າເດີ.